ཇུ་ལེ་ཚང་མ། ཏེ་ནེ་དེ་རིང་ང་ཏང་ཀླས་10་དི་ཧ་ལ་ཅེབ་ཊར་ཊི་རིག་ནོ་མེ་ཊི་རི་ཟེར་ཁན་བོ་སིལ་ཅེས་ཨིན་ནོག། ཊི་རིག་ནོ་མེ་ཊི་རི་ང་ཏང་8.1་ནང་ཁོ་བེ་སིགས་ང་ཏང་ང་ལ་སིལ་སྤིན་ཧ་ལ་ཚང་མའི་ཨི་སང་སྔན་མའི་བི་ཌིའོ་ཀུན་ལྟས་ཏེ་ཡོད་ན། ཏེ་དག་ས་ང་ཏང་8.2་བོ་ཅོ་ཅེས་ཨིན་ནོག། 8.2་ནང་མང་ཆེ་བོ་ང་ཏང་ཅི་དུག་ཟེར་ན་ང་ཏང་ཊི་རིག་ནོ་མེ་ཊི་རི་ནང་ང་ཏང་ཊེ་བལ་མེད་ད་ཧ་ལ། འོ་ཏེ་གུན་ནི་ང་ཏང་ཝེ་ལིའུ་གུན་པ་ཏ་ཡོད་ན་ཨི་ཚང་མ་ཅིག་ཤེས་ལ་མོ་ཅོ་ཅེས་ཨིན་ནོག་ས། ཏེ་ཕི་ང་ལ་ཚང་མའི་སང་ང་ལ་ཡུ་ཊུབ་སང་ང་ལ་ང་ཏང་ཨི་ཝེ་ལིའུ་གུན་ཤེས་ཤེས་པོ་མ་ཨིམ་པོར་ཊེན་ཅིག་དུག། ཏེ་ནེ་ད་ང་ཏང་ཅི་དུག་ཟེར་ན་ཧ་ལ། ཨི་ནང་ང་ཏང་ཕརསྟ་ཀུ་ཤན་ཁོ་རང་བོ་ཟེར་ཏེ་དུག། Evaluate the following ལོ་ཧ་ལ། ད་ང་ཏང་ཕའིན་ཌ་ཨའུཊ་ད་ཨི་ཚང་མ་ཝེ་ལིའུ་གུན་ཕིང་ཅེས་ཨིན་ནོག་ས། ཏེ་ཕརསྟ་ཁོ་རང་ཀུ་ཤན་བོ་ཅི་དུག་ཟེར་ན་sin 60 degree into cos 30 degree plus sin 30 degree into cos 60 degree ལོ་ཧ་ལ། ད་ཏེ་བོ་ང་ཏང་ཀ་ཟུག་ཤིག་ཅོ་ཨིན་ཟེར་ན་གོ་མ་ད་ཅང་མ་ཟེར་ར་ང་ཏང་ཅི་ཅོ་གོས་ཟེར་ན་ཁོང་གུན་ནི་ཝེ་ལིའུ་གུན་པ་ཏ་ཡོང་གོས། sin 60 degree ཝེ་ལིའུ་ཙམ་ནོག། √3/2་ནོག། ཏེ་ནེ་འོ་ན་ cos 30 √3/2 plus འོ་ཙོགས་ལ་ཧ་ལ་ཇེ་སེ་ང་ཏང་ཨི་ཀ་ངའི་ཀ་ཅོས་ཏེ་ཡོད། ཏེ་ནེ་sin 60 √3/2 into √3/2 plus ཏེ་ནེ་sin 30 1/2 into 1/2 cos 30 བོ་ cos 60 ང་ཏང་1/2་ནོག་ཧ་ལ། ཏེ་སྟིང་ནེ་ང་ཏང་མལ་ཊི་པ་ལའི་ཡོད་པ་སང་ན་རུཊ་ནང་སི་ཀུ་ཝེར་ཀེན་སེལ་སོང་། ཏེ་ནེ་ང་ཏང་ཁ་ཏ་མལ་ཊི་པ་ལའི་ཅོས། ཏེ་སྟིང་ན་ཙམ་སོང་། 3/4 plus 1/4་སོང་ཧ་ལ། Which is equal to 3 plus 1 divided by 4 is equal to 4/4, which is equal to 4 ནང་4 ཀེན་སེལ་ཅེས་པ་1་ཨན་སར་ང་ཏང་ཡོངས་ཏེ་ནོག། ད་འོ་ན་ཙོགས་ལ་ང་ཏང་སེ་ཀེན་ཀུ་ཤན་བོ་ང་ཏང་ཅི་དུག་ཟེར་ན་སེ་ཀེན་ཀུ་ཤན་ན་དུག། 2 tan square 45, tan square 45 plus cos square 30 minus sin square 60 དུག་ཧ་ལ། ད་ང་ཏང་གོ་མ་ད་ཅི་དུག་ཟེར་ན་2 tan square 45 degree ཟེར་པ་གོ་མ་ད་ཅང་མ་ཟེར་ tan 45 ཙམ་ནོག། tan 45 ང་ཏང་ཚང་མ་པ་ཏ་ནོག། tan 45 is equal to 1 ཨིན་ནོག་ཧ་ལ། ཏེ་ནེ་འོ་ན་ཝེ་ལིའུ་ཅི་ཡོངས་ཏེ་འོ་ནེ་ཀ་སི་ཀུ་ཝེར་ཏང་ཅེས། Plus ཏེ་ནེ་ cos 30 degree, cos 30 degree ང་ཏང་ཙམ་ཨིན། cos 30 degree ང་ཏང་ √3/2་ནོག་ཧ་ལ། √3/2་ཀ་ཧོལ་སི་ཀུ་ཝེར་ཏང་ཅེས། Minus sin 60 degree, sin 60 ཙམ་ནོག་ཟེར་ན་ང་ཏང་√3/2་ནོག། sin 60 √3/2་ཀ་ཧོལ་སི་ཀུ་ཝེར་ཏང་། ད་ཏེ་སྟིང་ནེ་ཅི་ཅོ་ནོག་ཟེར་ན་ད་ང་ཏང་ཁ་ཏ་སོལ་ཅོ་ཅེས་ཧ་ལ། 2 1 1 ཟ་1 ནོག། ཏེ་སྟིང་ནེ་2 སོང་ plus √3་ཟེར་པ་སང་ན་རུཊ་ནང་ཡུ་ཀེན་སེལ་སོང་པ་སང་ན་3 སོང་། ལེ་ཀིན་ཨི་སི་ཀུ་ཝེར་བོ་2 2 ཟ་4་ལུས་ཏེ་ནོག་པ་ཧ་ལ། ཏེ་ནེ་མའི་ནས་ཡང་ནང་ཡུ་ཀེན་སེལ་སོང་། ཏེ་ནེ་3 2 2 ཟ་4། ད་ཅང་མ་ཟེར་ང་ཏང་གོ་མ་ཅི་ཅོ་ཟེར་ནོག། ཌི་ནོ་མི་ནེ་ཊར་ནང་ནིའུ་མེ་རེ་ཊར་རྒྱག་པ་ལ། ཏེ་ནེ་འོ་ཙོགས་ང་ལ་ཙོགས་དུག་ཙོགས་ཅོ་ཅེས་ལ་ཨིན་སྐ་ཙོགས་དུག་ཙོགས་ན་ཡུ་ཅ་4 plus ཌི་ནོ་མི་ནེ་ཊར་ཨིན་སྐ་ཙོགས་དུག་པ་ལ། ཏེ་ནེ་ང་ཏང་ཁ་ཏ་ང་ཡུ་ཙམ་སོང་། 3 minus 3 divided by 4 ཟེར་བ་ཡུ་སྟེ་ཟི་རོ་སོང་ཁ་ཏ་ལ། ཏེ་ང་ཏང་ཝེ་ལིའུ་བོ་ཅི་ཡོངས་ཏེ་ནོག་ཟེར་ན། 2 ཁོ་རང་ཡོངས་ཏེ་ནོག། ཅི་ཟེར་ན་ང་ཏང་ཡུ་ 2 plus 0 which is equal to ཙམ་སོང་། ང་ཏང་ 2, 2 བོ་ང་ཏང་ང་། ཏེ་མ་ནེ་ང་ཏང་ཨི་སེ་ཀེན་ཀུ་ཤན་བོ་གོ་མ་ཁ་ཏ་ང་ལ་ཨི་ཀ་ཐོ་མེ་ཙམ་དུག་ང་ཏང་2 ང་ཏང་ tan 45 degree བོ་ 1 ཨིན་ནོག། ཏེ་ནེ་ plus √3/2 ཀ་ཧོལ་སི་ཀུ་ཝེར་ minus √3/2 ཀ་ཧོལ་སི་ཀུ་ཝེར་མིན་ནོག་ཧ་ལ། ཏེ་བས་ན་ཁ་ཏ་ང་ཏང་ཅི་ཝེ་ལིའུ་ཉིས་ཀ་ཙོགས་དུག། ཁོའི་ཀོ་ཨེ་ཕི་ཤེན་དུན་ནེ་ཅི་དུག། ཁོའི་སའིན་མའི་ནས་དུག། ཁོའི་སའིན་པ་ལས་དུག། ཏེ་ནེ་ཁ་ཏ་ང་ཉན་ན་ཟུག་ཅོས་ཏེ་ང་ཏང་ཀེན་སེལ་ཅོ་ནང་འགྲིག་ཏེ་ནོག། ཁ་ཏ་ཇབ་ཀེན་སེལ་ཅོས་པ། ཏེ་ནེ་ང་ཏང་ཡུ་ཙམ་ཡོངས་2་ཅིག་པོ་མང་ས་འོ་ཙོགས་ལ་ཅོ་ནང་འགྲིག་ཏེ་ནོག་ས། ཏེ་བས་ཤིང་ཨེགས་པེན་ཌེཌ་ཕོརམ་ཨིན་ན་ཅོས་ཏང་སྟོག། ད་ཏེ་སྟིང་ནེ་ང་ཏང་ཐརཌ་ཀུ་ཤན་བོ་ང་ཏང་ཐརཌ་བོ་ཅི་དུག་ཟེར་ན། cos 45 degree divided by sec 30 plus cosec 30 དུག་ཧ་ལ། ཏེ་ནེ་འོ་ཏེ་ན་ cos 45, cos 45 ཏང་ཝེ་ལིའུ་པ་ཏ་ཆ་གོས་ས་ལ། cos 45 ཚང་མ་པ་ཏ་ནོག་ཙམ་ནོག། cos 45 degree is equal to 1 upon root 2 ནོག་ཧ་ལ། 1 upon root 2 divided by sec 30. ཏེ་སྟིང་ནེ་ང་ཏང་སེག་གི་ཝེ་ལིའུ་ཏང་ད་སེག་ 30 degree ཙམ་ནོག། ང་ཏང་ sec 30 degree is equal to ང་ཏང་ 2 root 3 ནོག། Plus cosec 30 2 ནོག་ཧ་ལ། ཏེ་ནེ་ང་ཏང་ཡུ་ཅི་ཅོ་གོས་སོག། རེ་སི་པོརོ་ཀལ་ཅོ་མི་གོས་སོག། ཏེ་ནེ་ང་ཏང་ཡུ་རེ་སི་པོརོ་ཀལ་ཅོ་ཅེས་ཅོས་ཏེ་སྟིང་པོ་ང་ཏང་ཡུ་ཤིག་ཡོང་ནོག། ཏེ་ནེ་ཁ་ཏ་མལ་ཊི་པ་ལའི་ཏང་ཅེས་ས་ལ་མ་ཁ་ཏ་མལ་ཊི་པ་ལའི་ཏང་སྤ། ཏེ་སྟིང་ནེ་ང་ཏང་ཨན་སར་བོ་ཅི་ཡོང་དུག་ཟེར་ན། ཌི་ནོ་མི་ནེ་ཊར་བོ་ཅི་ང་ཏང་ཌི་ནོ་མི་ནེ་ཊར་བོ་ཅི་ཕོར་མི་ན་རུཊ་ཕོར་མི་ན་ཡོང་དུག། ཌི་ནོ་མི་ནེ་ཊར་བོ་རུཊ་ཕོར་མི་ན་ཡོང་ཙ་ན་ང་ཏང་པད་སི་ལ་ང་ཏང་མ་ཏལབ་ཡུ་མ་ཏལབ་ལེད་པེ་ན་བོར་གི་ཌི་ནོ་མི་ནེ་ཊར་ན་རུཊ་པད་སི་ལུས་གོས་ས་མེ་ནོག་ས། ཏེ་ཕི་ང་ཏང་ཡང་མེ་ཐོཌ་ཅི་ནོག། ཁོ་ང་ཏང་རེ་ཤ་ནལ་ལའི་ཟེ་ཤན་ཟེར་ཁན་དུག་ཀྱག། རེ་ཤ་ནལ་ལའི་ཟེ་ཤན་ཨིན་ན་ང་ཏང་ཅི་ཅོ་ནོག་ཟེར་ན་ཧ་ལ། ཅི་ ཅོ་ནོག་ཟེར་ན་ཇེ་སེ་ཀི་ 2 root 2 plus 2 root 6 མི་ནོག་ཧ་ལ། ཏེ་ནེ་འོ་ཏེ་བོ་ན་པོ་རེ་ཤ་ནལ་ལའི་ཟེ་ཤན་ཨིན་ན་ཨིན་ན་བའི་ནམ་བར་གུན་ཅ་བོར་ཅེས། ཏེ་ནེ་ཇེ་སེ་ཀི་པླས་ཡོད་ན་ཨི་ཀ་མའི་ནས་ཏང་ཅེས། ཏེ་བོ་ཁ་ཐོག་ཡོག་ཉིས་ཀའི་ཀ་ཏང་ཅེས་སང་། འོ་ཏེ་བོ་ནོག། ཏེ་ནེ་ད་ལྟོས་སང་ད་ཨི་ཀ་ཅི་སོང་ང་ད་ཨིན་སྐ་མལ་ཊི་པ་ལའི་ཅོ་ན་ཨེ་པླས་ཨི་ནང་ཨི་ནང་ཨི་ཉིས་ཀ་ཙོགས་དོ་ཨི་ནང་ཨི་ཡང་ཙོགས་དོ། ཏེ་ནེ་ཌིཕ་རེནས་ཅི་དུག་པླས་ནང་མའི་ནས་ནོག། A plus B, A minus B ཅི་is equal to A square minus B square མེད་ན་ཧ་ལ། འོ་ཏེ་ཕོར་མུ་ལ་ཏང་ཅེས། ཏེ་སྟིང་པོ་ན་ང་ཏང་ཅི་ཅོ་ཅེས་ཟེར་ན་ཏེ་ནེ་ཁ་ཏ་ཏེ་སྟིང་ད་ཁ་ཏ་མལ་ཊི་པ་ལའི་ཏང་ཅེས་ཧ་ལ། མལ་ཊི་པ་ལའི་ཏང་ཅི་དུག་ཁ་ཏ་2 ང་ཏང་རུཊ་ 3 2 ཟ་ 6 minus 2 root 18 མ་འོང་ས། 2 root 18 whole divided by ཏེ་ནེ་ང་ཏང་ཅི་དུག་ཟེར་ན་ད་ག་ད་དག་སང་ད་ཁ་ཏ་ཨན་ཏང་ཅེས་ 2 root 2, 2 root 2 minus 2 root 6 minus 2 root 6 ཀ་ཧོལ་སྐུ་ཝེར་ཡོང་སྟེ་ནོག་ཧ་ལ། ད་ཧོལ་སྐུ་ཝེར་ཡོང་སྟེ་ནོག། ཏེ་ནེ་ཏེ་སྟིང་ནེ་ད་ཅི་ཅོ་ཅེས་ཟེར་ན་ང་ཏང་ 6 སི་ང་ཏང་ཨི་ཟུག་ཡོང་ནོག། 6 སི་ང་ཏང་རུཊ་ཡོང་ནོག་ཟེར་ན་ 6 ལ་ང་ཏང་ 2 3 ཟ་ 6 པ་པད་མེད་ན་ག་ཏེ་ཕི་ཡུ་ཅང་ཅ་པེ་བོར་ཡུ་ཅ་བོར་ས་ཏེ་མའི་ནས་ 2 root 18 ལ་ཆ་ནོག་ཟེར་ན་ 18 ལ་ཆ་སི་ནོག་ཧ་ལ། 18 ཟ་མ་ 2 9 ཟ་ 18, 3 3 ཟ་ 9, 3 1 ཟ་ 3 མ་སོང་། ཏེ་ནེ་ཏེ་ཕི་ང་ཏང་ཅི་ཉན་ནོག། 3 པོ་ང་ཏང་ཕི་ལ་ཕིང་སང་ཉན་ནོག། ཏེ་ནེ་ which is equal to 2 ཁོ་རང་མ་ལ་ཟ་ 2 1 ཟ་ 2 སྤ། ཏེ་ནེ་ད་ཡོག་ཤིག་ཅིག་ཡོང་སྟེ་ནོག་ས། ཏེ་སྟིང་ནེ་ང་ཏང་ཅི་ཅོ་ཅེས་ཟེར་ན། ཏེ་ནེ་ང་ཏང་ཌི་ཝའི་ཌེཌ་བའི་ཏེ་ནེ་ཡོག་པོ་ང་ཏང་སོལ་ཅོ་ཅེས་ས་ལ། ཡོག་པོ་སོལ་ཅོ་ན་ང་ཏང་ཙམ་དུག། 2 2 ཟ་ 4, 2 2 ཟ་ 4, 4 2 ཟ་ 8 ཆའོ། ན་ཡུ་ཀེན་སེལ་སོང་མའི་ནས་ཡུ་རུཊ་ན་ཡུ་ཀེན་སེལ་སོང་། 2 2 ཟ་ 4 into 6 ཆའོ་ཧ་ལ། ཏེ་སྟིང་ནེ་ང་ཏང་ཅི་ཅོ་ཅེས་ཟེར་ན་ཁ་ཏ་ང་ཏང་སོལ་ཅོ་ཅེས། ཏེ་ནེ་ང་ཏང་ 2 root 6 minus 3 2 ཟ་ 6 root 2 divided by 4 2 ཟ་ 8 minus 6 4 ཟ་ 24 ཏང་ཅེས་ཧ་ལ། ཏེ་ནེ་ང་ཏང་ཏེ་སྟིང་ནེ་ཅི་ཅོ་ཅེས་ཟེར་ན་ཧ་ལ། ཏེ་སྟིང་ནེ་ང་ཏང་ཧ་ཏ་པླས་མའི་ནས་ཅི་ཤེས་ཆེད་ནང་ཆ་ཅེས་ཧ་ལ། ཏེ་ནེ་ང་ཏང་ཅི་དུག་ཨིན་སྐྱེ་ན་ཀོ་མན་ཅི་དུག་ཟེར་ན་ང་ཏང་ 2 ཧ་ལ། 2 ཨིན་ན་ 2 root 6 minus 2 3 ཟ་ 6 མ་ན་ root 2 all divided by ཏེ་ནེ་མའི་ནས་ཅི་ཙམ་སོང་མའི་ནས་ང་ཏང་ 8 ཡོང་སྟེ་ནོག་ཧ་ལ། མའི་ནས་ 18 ཡོང་ནོག་པ། 8 minus 24 ཅོ་ན་མའི་ནས་ 18 ཡོང་སྟེ་ནེ་ཙམ་སོང་ 2 6 ཟ་ 2 9 ཟ་ 18 མེད་ན། ཏེ་ནེ་ which is equal to ང་ཏང་ཨན་སར་བོ་ཅི་ཡོང་སྟེ་ནོག་ཟེར་ན། ཤིང་ཨིན་སྐ་མའི་ནས་ཅོ་ན་ 16 ཡོང་དུག་ཧ་ལ། 16 ཡོང་དུག། ཏེ་ནེ་ཨིན་སྐ་ཀེན་སེལ་སོང་2 8 ཟ་ 16 ནོག། ཏེ་ནེ་ which is equal to ང་ཏང་ཨན་སར་སོང་སྟེ་ནོག་ཟེར་ན་ minus 1 upon 8 root 6 minus 3 root 2 ཡོང་སྟེ་ནོག། ཀ་བོ་ང་ཏང་ཨི་བའི་ཨན་སར་བོ་འུག་ཤིག་ཡོང་སྟེ་ནོག། ཚང་མ་ཧ་གོ་ཏེ་འགྲོ་ཧ་ལ་ལེ། ད་ཨི་སྟིང་ནེ་ད་ཁོའི་ཐར་ཕོརཐ་པོ་ཅི་དུག་ཟེར་ན་ཧ་ལ། sin 30 plus sin 30 degree plus tan 45 minus cosec 60 degree whole divided by sec 30 degree plus cos 60 degree plus cot 45 degree དུག་ཧ་ལ། ཏེ་ནེ་འོ་ཙོགས་ཡོད་ན་ང་ཏང་གོ་མ་ཅི་ཅོ་གོས་ས་ནོག་ཟེར་ན་ཡང་སེ་ཨི་ཚང་ང་ལ་ཅི་ནོག་ང་ཏང་ཨི་མང་ཆེ་པོ་ད་ཨི་ན་པི་རི་ཡོ་ཌིག་ཊེ་བལ་མ་ལ། ཏེ་བའི་པི་རི་ཡོ་ཌིག་ཊེ་བལ་བོ་ཡ་ཅོ་ཅེས་པེ་རིག་ཤེས་ཨིམ་པོར་ཊེནཊ་དང་ས། ང་ཏང་ཨེག་ཛམ་ཅི་ན་ཁུ་ཏི་ཁྱེན་ཁྱེན་མ་པི་རི་ཡོ་ཌིག་ཊེ་བལ་བོ་ལ། ཏེ་བའི་ཨི་ང་ཏང་ཨི་དུ་ཡོང་ཆུག་ཅེས་མ་ཨིམ་པོར་ཊེནཊ་ནོག། ཏེ་སྟིང་ནེ་ད་ལྟ་ཨི་སོལ་ཅོ་ཅེས་ནོག་ལ། ཏེ་ནང་ཏང་ཚང་མ་པ་ཏ་ནོག། sin 30 degree ཙམ་ཨིན། sin 30 degree is equal to ང་ཏང་ 1 upon 2 མེད་ན་ཧ་ལ། 1 upon 2 plus ཏེ་ནེ་tan 45 1 ཨིན་ནོག། minus cosec 60 degree, cosec 60 degree ང་ཏང་ཙམ་དུག་ཟེར་ན་ 2 root 3 དུག་ཧ་ལ། 2 root 3 whole divided by ཏེ་ནེ་ whole divided by sec 30, sec 30 ང་ཏང་ཙམ་ནོག། sec པོ་ང་ཏང་ཀོས་སི་མ་ན་ 30 ཟེར་པ་ 2 root 3 ཡོང་སྟེ་ནོག། ཏེ་ནེ་ plus cos 60 degree, cos 60 degree ང་ཏང་ཙམ་ནོག་ཟེར་ན་ 1 upon 2, 1 upon 2 plus cot 45 ང་ཏང་ཙམ་ནོག་ཟེར་ན་ 1 ཨིན་ནོག་ཧ་ལ། 1 ཨིན་ནོག། ཏེ་ནེ་འོ་ན་ཙོགས་ལ་ང་ཏང་ཡུ་ང་ཏང་སོལ་ཅོ་ཅེས། ཏེ་ནེ་ཙམ་སོང་། ཏེ་ནེ་ང་ཏང་ཡུ་ཤོ་ནོག་པ། ཏེ་ནེ་ཏེ་སྟིང་ནེ་ད་ཡ་ང་ཏང་གལ་ཏེ་ཀ་ཨི་ཙོགས་ལ་ང་ཏང་སོལ་ཅོ་ཅེས་ཟེར་ན་ནམ་མིན་ནམ་ཏེ་ཅོ་ཟེར་ན་ཌི་ནོ་མི་ནེ་ཊར་གུན་པུ་ར་ཙོགས་ཡོང་གོས་ས་མེད་ད་ཧ་ལ། ཌི་ནོ་མི་ནེ་ཊར་གུན་ཙོགས་ཡོད་ན་ཏེ་ནེ་ང་ཏང་པླས་མའི་ནས་ཅོ་ག་ནོག། འོ་ཏེ་བའི་གོ་མ་ང་ཏང་ཁ་ཐོག་པོ་ནེ་ཏན་ས། ཁ་ཐོག་པོ་ནེ་ན་ཙམ་དུག། གོ་མ་ཅང་མ་ཟེར་རང་ད་ཡུ་ཟུག་ཕོརམ་ཞིག་ན་ཁྱོང་ན་ 1 upon 2 minus 2 root 3, 2 root 3 plus 1 དུག་ཧ་ལ། Whole divided by 2 root 3 plus 1 upon 2 plus 1 དུག་ཧ་ལ། ཏེ་ནེ་ཀ་ན་ང་ཏང་ཀ་ཟུག་ཅོ་ཅེས་ཨིན་ནོག་ཟེར་ན། དེ་ནས་ཀ་ན་ང་ཏང་ཨི་ཟུག་ཅོ་ཁ་ཏང་ང་ཏང་ཨི་ཟུག་ཅོ་ན་ཌི་ནོ་མི་ནེ་ཊར་ 2 root 3 དེ་ནས་ང་ཏང་ཨི་ཟུག་པོ་ཅི་གོས་ཏེ་ནོག། ཌི་ནོ་མི་ནེ་ཊར་ལ་ 2 root 3 ཡོངས་ཏེ་ནོག་ཧ་ལ། 2 root 3 ན་འོ་ཟི་ཀ་ 2 འདུག། ད་ཨི་ཀ་ཅི་ཡོང་གོས་སོག། རུཊ་ 3 ཡོང་མི་གོས་སོག་ཧ་ལ། རུཊ་ 3 དེ་ནས་མའི་ནས་དེ་ནས་མའི་ནས་རུཊ་ 3 འདུག་ཙམ་དང་ 2 ཡོང་གོས་ས། དེ་པ་ལས་ཨི་ཁ་ཐོག་པེ་ཀ་ 2 root 3 ཁོ་རང་བོའང་ཡོང་གོས་ཤེས། Whole divided by དེ་ནས་ང་ཏང་ཨི་ནང་ཅི་ཡོང་ན་ཚོགས་ལ་ཅི་ཨི་ཀ་ང་ཏང་ 2 root 3 བོ་ཡོངས་ཏེ་ནོག་ཧ་ལ། དེ་ནས་ཁ་ཐོག་པ་ཅི་ནོག་ཟེར་ན་ང་ཏང་རུཊ་ 3 འདུག། མ་ག་ཅི་མི་ནུག། 2 མི་ནུག། 2 2 ཟ་ 4 plus དེ་ནས་རུཊ་ 3 plus 2 root 3 ཨི་ཟུག་དང་ཅེས། དེ་སྟིང་ནས་ང་ཏང་རི་སི་པོ་རོ་ཀལ་ཅོ་ན་རི་སི་པོ་རོ་ཀལ་ཅོ་ན་ད་ཀ་ཅི་ཡོང་ནོག་ཟེར་ན་དེ་ཁ་ཏང་ང་ཏང་ཅོས་ 2 root 3 2 plus 2 root 3 whole divided by 2 root 3 into reciprocal ཅན་ཅི་ཡོང་། 2 root 3 པོ་ཁ་ཐོག་ཡ་མེད་ན་ཧ་ལ། དེ་ནས་ང་ཏང་ which is equal to ཙམ་སོང་ 4 plus root 3 plus 2 root 3 ནོག། Which is equal to ཨི་ནང་ཡོ་ཀེན་སེལ་སོང་། དེ་སྟིང་ནས་ང་ཏང་ཡོ་ཁ་ཏང་ག་ཟུག་སོལ་ཅོག་སོག། དེ་ནས་ཨི་སྟིང་ནས་ང་ཏང་ཅི་འདུག་ཟེར་ན་ང་ཏང་ root 3 minus 4 plus 2 root 3 whole divided by 4 plus root 3 plus 2 root 3 འདུག། དེ་ནས་ཨི་ཀ་རུཊ་ཨི་ཀ་ཅི་འདུག། རུཊ་ 3 ནང་རུཊ་ 3 ཙོགས་འདུག། དེ་ནས་ཨི་ཀ་ཅང་མེད་ན་ཅི་ནོག། 1 ཨིན་ནོག་ཧ་ལ། ཅང་མེད་ན་ཙམ་སོང་ 1 མ་སོང་། དེ་ནས་ཙམ་ 3 root 3 ཡོང་ཨ། འོ་ན་ཙོགས་ལ་ཁ་ཐོག་ཨང་ 3 root 3 ཡོང་མི་ཡོང་ཨ་ཧ་ལ། དེ་ནས་འོ་དེ་སྟིང་པོ་ནང་ད་ཅི་ཅོ་ཅེས་ཟེར་ན་ 3 root 3, 3 root 3 minus 4 divided by ང་ཏང་ཙམ་ཆ་རུག། divided by ང་ཏང་འོ་ན་ཙོགས་ལ་ 3 root 3 ཨི་ཀ་ plus 4 ཧ་ལ། ཨི་ཀ་ plus 4 ཆ་ནོག། དེ་དག་ས་ཨིན་ནང་ཨེ་ས་ང་ལ་ངས་ཟེར་སྤིན་ཧ་ལ། ཙམ་ཞིག་ཨིན་ནང་ཌི་ནོ་མི་ནེ་ཊར་ནམ་ཨིན་ནང་ཌི་ནོ་མི་ནེ་ཊར་ལ་ང་ཏང་རུཊ་ཡོང་གོས་ས་ནོག་ཟེར་ན་པད་ཡོང་གོས་ས་མེད་ནོག་ཧ་ལ། དེ་ནས་དེ་ཕི་ང་ཏང་ཅི་ཅོ་གོས་ས་ནོག་ལོ། རེ་ཤ་ནལ་ལའི་ཟེ་ཤན་ཟེར་ཁ་མ་ནོག། རེ་ཤ་ནལ་ལའི་ཟེ་ཤན་ཨིན་ན་ 2 root 3 ཁོ་རང་ཅབ་དེ་ནས་ཨི་ཀ་པ་ལས་ཡོད་ན་དེ་ནས་ཨི་ཀ་མའི་ནས་ཏང་ཅེས། དེ་ནས་འོ་ན་ཙོགས་ལ་ཁ་ཐོག་ཡོག་གཉིས་ཀའི་ཀ་དེ་ན་ཁ་ཐོག་ཨ་ཅབ་དེ་ན་ཡོག་ག་ཏང་ཅེས་ཧ་ལ། དེ་ནས་ཏང་དེ་སྟིང་པོ་ནང་ང་ཏང་ཡུ་སོལ་ཅོ་ཅེས། དེ་ནས་ཨི་ཀ་ང་ཏང་ཡུ་ཙོགས་འདུག་ག་ལ། དེ་ནས་ཙམ་སོང་ 3 root 3 minus 4 ཀ་ whole square སོང་། Divided by དེ་ནས་ a plus b, a minus b ཅི་ནོག། A square minus b square མ་ན་ཧ་ལ། A square minus b square སོང་། Which is equal to ད་ང་ཏང་ཁ་ཏ་ཕར་དར། དེ་ནས་ཨི་སྟིང་པོ་ནང་ད་ཅི་ཅོ་གོས་ས་ནོག་ཟེར་ན་ང་ཏང་ a plus a minus b ཀ་ whole square ཕོར་མུ་ལ་ཡོད་མེད་ཧ་ལ། A minus b ཀ་ whole square ཕོར་མུ་ལ་ཅི་ནོག། A square plus b square minus 2ab མེད་ན། འོ་ན་ཕོར་མུ་ལ་ཡུས་ཅོས་ཏེ་ང་ཡུ་ཨེགས་པེན་ཌ་ཅོས་ཏེ་ང་ཏང་ཡུ་སོལ་ཅོས་ཏེ། འོ་ན་ཙོགས་ལ་ཡུ་ང་ཏང་ཙམ་ 3 ནང་ཨི་རུཊ་ནང་ཡུ་ཀེན་སེལ་སོང་། 3 3 ཟ་ 3 3 ཟ་ 9, 9 3 ཟ་ 27 minus 4 4 ཟ་ 16 minus ཅོས་པ་ is equal to 11 མ་སོང་། འོ་ན་ཙོགས་ལ་ང་ཏང་སོལ་ཅོས་ཏེ་ང་ཏང་ཨན་སར་ཅི་ཡོང་ནོག་ཟེར་ན་ཨི་ཟུག་ཞིག་ཡོང་ནོག་ཧ་ལ།